ກໍເຄື່ອງຄັນນີ້ກໍຈະເປັນເຄື່ອງເວັບ 125 ຂອງລົດລູກຄ້າ ມີອາການຄວັນໄດ ຄວັນຂາວ ກິນນ້ຳມັນເຄື່ອງ ສຽງເຄື່ອງດັງ ກໍເລີຍຕ້ອງໄດ້ປ່ຽນອາໄຫຼ່ຫຼາຍຢ່າງ. ອັນນີ້ຈະເປັນໂສ້ດາວລິ້ນ ກໍຕ້ອງປ່ຽນ, ຕົວກົດໂສ້ກໍຕ້ອງປ່ຽນ, ປະເກັນຊຸດບົນ ຊຸດໃຫຍ່. ອັນນີ້ຈະເປັນສະພານຕົວບົນຕົວລ່າງ, ສະພານກົດໂສ້ ແລ້ວກໍອັນນີ້ວາວປ່ຽນໃໝ່ສອງຕົວ, ບົດອາໄຫຼ່ຮຽບຮ້ອຍ. ແຈັກພອດຄືຕ້ອງປ່ຽນເຊື້ອສູບໃໝ່ ກໍເພາະວ່າເຊື້ອສູບຄັນນີ້ມັນໄຊ 300 ແລ້ວ ມັນໃຫຍ່ເກີນໄປແລ້ວ. ອັນນີ້ຈະເປັນເຊື້ອໃໝ່ ລູກໃໝ່. ດຽວເອົາເຊື້ອໃຫ້ດູເຊື້ອເກົ່າ. ອັນນີ້ຈະເປັນເຊື້ອເກົ່າຫັ້ນແຫຼະ. ດູຮ່ອງປາກແຫວນອະ ໂຄດຫ່າງເດ້. ສາເຫດທີ່ທຳໃຫ້ລົດຄວັນໄດຄວັນຂາວ ມີອາການກິນນ້ຳມັນເຄື່ອງ ສະຕາດຕິດຍາກ ກໍອັນນີ້ເລີຍ.